ສະບາຍດີ ແລະ ສະຫວັດດີຄັບ ພີ່ນ້ອງ FC ໝູ່ເພື່ອນທຸກຄົນເດີ ພີ່ນ້ອງເອີຍເນາະ. ເປັນຈັ່ງໃດພີ່ນ້ອງ ໄດ້ເບິ່ງຄລິບ ຊົມຄລິບຂອງບ່າວນ້ອຍປາກເຊແລ້ວເປັນຈັ່ງໃດພີ່ນ້ອງເອີຍເນາະ? ເປັນຄົນໜ້າສົນໃຈ ຫຼື ໜ້າກວນເນາະພີ່ນ້ອງເອີຍ. ແລະ ບໍ່ກີ່ມື້ທີ່ຜ່ານມາ ບ່າວນ້ອຍປາກເຊເພິ່ນໄດ້ຂ້າມໄປໄທພີ່ນ້ອງເອີຍເນາະ. ຕາມທີ່ເຮົາເບິ່ງຄລິບເພິ່ນ ທີ່ຕຸກຄຳເອົາຂຶ້ນຫັ້ນແຫຼະເນາະ, ຂ້າມໄປໄທ ໄປເປີດບັນຊີ ເພາະວ່າບັນຊີເພິ່ນຖືກປິດ ເພິ່ນວ່າພີ່ນ້ອງເອີຍເນາະ. ແລະ ເປັນຫຍັງຄືຜ່ານດ່ານໄດ້ພີ່ນ້ອງເນາະ? ຫຼືວ່າເລື່ອງລາວທີ່ບ່າວໂບ້ໄດ້ອອກມາເວົ້າເຖິງເນີ້ຍ ມັນຍັງບໍ່ໜັກແໜ້ນ ຫຼືວ່າຈັ່ງໃດພີ່ນ້ອງເອີຍເນາະ? ເພາະວ່າລາວຂ້າມໄປໄທມາໄດ໋ພີ່ນ້ອງເອີຍເນາະ. ທາງບ່າວນ້ອຍປາກເຊພີ່ນ້ອງເອີຍເນາະ. ເອົາ FC ຄິດເຫັນຈັ່ງໃດກັບເລື່ອງນີ້? ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອຣຽວແຮງ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງ ໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິເປັນພີ່ນ້ອງຝັ່ງໄທ ຝັ່ງລາວ ຫຼືວ່າຕ່າງປະເທດ, ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີພໍ້ຕູ້ຄຳມື້ນີ້ພີ່ນ້ອງເອີຍເນາະ, ກະຢູ່ທີ່ຫ້ອງຄືເກົ່າ. ບັນຍາກາດດີ ບັນຍາກາດເຢັນພີ່ນ້ອງເອີຍເນາະ, ຝົນຕົກໄດ໋ ສອງມື້ນະພີ່ນ້ອງເອີຍເນາະ. ເອົາ ພີ່ນ້ອງ ກ່ອນອື່ນເນາະ ເຮົາກະເຂົ້າສູ່ປະເດັນ ຫຼືວ່າເລື່ອງລາວທີ່ FC ຫຼືວ່າທຸກຄົນກຳລັງຕິດຕາມ ແລະ ລໍລຸ້ນກັນຢູ່ເນາະພີ່ນ້ອງເນາະ. ລະຫວ່າງບ່າວນ້ອຍປາກເຊກັບບ່າວໂບ້ພີ່ນ້ອງເອີຍເນາະ, ຈະເປັນຈັ່ງໃດຕໍ່ພີ່ນ້ອງເອີຍ? ຕູ້ຄຳລົງຄລິບໄປຫັ້ນເນາະ ກະມີ FC ຫຼືວ່າທາງໝູ່ເພື່ອນໄດ້ຄອມເມັນວ່າ ສຽງຄືຢາກແຕກ, ອາດຈະເປັນເພາະໄມພີ່ນ້ອງ ເປັນເພາະໄມ. ບາງເທື່ອຕູ້ຄຳເປີດສອງອັນເນີ້ຍ ມັນນັ້ນເນາະພີ່ນ້ອງເນາະ, ຕູ້ຄຳໄດ້ເປີດອັນດຽວ. ເອົາ ແລ້ວກະລອງຟັງເບິ່ງວ່າສຽງແຕກບໍ່ເນາະ. ກະຄອມເມັນມາ ສຽງມ່ວນບໍ່ມ່ວນກະບອກແນະນຳແດ່ເດີພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍ ເຂົ້າປະເດັນເນາະ, ເລື່ອງລາວທີ່ຫຼາຍຄົນຕິດຕາມ ແລະ ກຳລັງເປັນກະແສ ຫຼືວ່າຢາກຮູ້ ຫຼືວ່າລຸ້ນກັນຢູ່ເນາະ ວ່າສິ່ງທີ່ບ່າວໂບ້ ຫຼືວ່າທີມງານເພິ່ນເນີ້ຍ ໄດ້ເວົ້າ ຫຼືວ່າໄດ້ອອກມາທຳຄລິບຕ່າງໆເນາະ ເປັນເລື່ອງຈິງ ຫຼືເລື່ອງຫຼອກເນາະພີ່ນ້ອງເນາະ. ເພາະວ່າຖ້າວ່າເລື່ອງນີ້ນະ ບ່າວນ້ອຍປາກເຊເພິ່ນບໍ່ໄດ້ມີຜົນກະທົບຫຍັງ ແລະ ຈົບໄປໃນທາງທີ່ແບບວ່າ ບ່າວນ້ອຍປາກເຊກໍປົກກະຕິ ໃຊ້ຊີວິດປົກກະຕິ ແລ້ວກໍມາທຳງານເໝືອນເດີມເນາະ. ເພາະວ່າຕູ້ຄຳກໍເຂົ້າໄປເບິ່ງຊ່ອງເພິ່ນເນາະພີ່ນ້ອງ ຫຼາຍໆຄລິບ ຫຼາຍໆວິດີໂອເນາະ ແລະ ຄລິບບໍ່ກີ່ວັນຜ່ານມານີ້ ຄືວ່າລາວຂ້າມມາໄທເດ້ພີ່ນ້ອງເອີຍເນາະ, ທາງບ່າວໂບ້ຂ້າມມາໄທພີ່ນ້ອງເອີຍ. ແລະ ທີ່ທຸກຄົນຕິດຕາມສົງໄສນີ້ເພາະຫຍັງພີ່ນ້ອງ? ຕູ້ຄຳກະຕິດຕາມ ແລ້ວກະຍັງລຸ້ນກັນຢູ່ເນາະ, ເພາະວ່າແລກໆນີ້ນ້ອງເດຍຍັງຄິດວ່າບ່າວໂບ້ເດ້, ລາວບໍ່ເຊື່ອ, ລາວຄິດວ່າບ່າວໂບ້ເປັນຄົນແຈ້ງປິດຊ່ອງລາວ ແບນຊ່ອງລາວເນາະ, ທຳໃຫ້ຊ່ອງແດງນັ້ນເອງພີ່ນ້ອງເອີຍເນາະ. ແຕ່ທາງນ້ອງເດຍເພິ່ນກໍໄດ້ເຂົ້າໃຈແລ້ວ, ເພິ່ນໄດ້ຟັງການເພິ່ນປຶກສາ ການທີ່ເພິ່ນຄຸຍກັນແລ້ວວ່າ ມັນເຊື່ອມໂຍງມາເຖິງບ່າວນ້ອຍເນາະ. ແຕ່ FC ລະ ບາດນີ້ພີ່ນ້ອງ FC ຄິດຄືກັນກັບນ້ອງເດຍບໍ່ເນາະ ຫຼືວ່າຈັ່ງໃດພີ່ນ້ອງເອີຍເນາະ? ຄິດກັນກັບນ້ອງ ຄືນ້ອງເດຍບໍ່ ຫຼືວ່າຈັ່ງໃດ? ຄິດວ່າບ່າວໂບ້ເປັນຄົນເຮັດບໍ່ ຫຼືວ່າບ່າວໂບ້ທຳຄອນເທັນຂຶ້ນມາ? ທຳຄອນເທັນນີ້ມັນກໍບໍ່ແມ່ນດອກເນາະ, ເພາະວ່າມັນກໍຫຼາຍໆຄົນເອົາໄປຣີແອັກຊັນກັນ ແລ້ວກໍຕິດຕາມ ຫຼັກຖານກໍມີເນາະພີ່ນ້ອງ. ຖ້າວ່າຄອນເທັນມັນອາດຊິແມ່ນ ຫຼືວ່າບ່າວໂບ້ຕ້ອງການອີ່ຫຍັງ? ບາງຄົນ FC ກໍວ່າບ່າວໂບ້ຢ້ານລື່ນບ່າວນ້ອຍປາກເຊບໍ່ ອີ່ຫຍັງປະມານນີ້ນະພີ່ນ້ອງເອີຍເນາະ. ແຕ່ວ່າທັງນີ້ທັງນັ້ນນະພີ່ນ້ອງເອີຍເນາະ, ຕາມທີ່ບ່າວໂບ້ລາວໄດ້ສຳພາດລົງຈາກຊ່ອງນະ ຄືລາວຍັງໃຫ້ໂອກາດເນາະ ຍັງໃຫ້ໂອກາດທາງບ່າວນ້ອຍປາກເຊ ໃຫ້ໂອກາດ ແຕ່ຫຼັກໆເລີຍເນີ້ຍ ທຸກຄົນກໍເຊື່ອແນ່ນອນ ແມ່ນບໍ່ ວ່າບ່າວນ້ອຍປາກເຊເປັນຄົນເຮັດອີ່ຫຼີ ເພາະວ່າເພິ່ນມີການໂອນເງິນຄືນໃຫ້ນ້ອງເດຍ ພີ່ນ້ອງເອີຍເນາະ. ເພິ່ນໂອນເງິນຄືນໃຫ້ນ້ອງເດຍ ໂດຍທີ່ວ່າຢາກໃຫ້ມັນຈົບດ້ວຍດີ ແລະ ບໍ່ໃຫ້ມີອະຄະຕິຕໍ່ກັນ. ຊຶ່ງ FC ຫຼາຍໆຄົນກໍວ່າ ເຖິງເຈົ້າຊິຄືນໄປ ເຖິງເຈົ້າຊິຄືນໄປກະ ຜົນທີ່ເຈົ້າໄດ້ທຳໄປ ທີ່ມີຫຼັກຖານໄປແຈ້ງຄວາມນະ ມັນກະກາຍເປັນຄະດີ ເອີ້ນວ່າທຳສຳເລັດແລ້ວເນາະ ພີ່ນ້ອງເອີຍເນາະ. ສຳລັບເລື່ອງລາວທີ່ວ່າຫຼາຍຄົນບໍ່ຢາກເຊື່ອຫັ້ນນະ ພີ່ນ້ອງເອີຍເນາະ. ແລະ ມື້ນີ້ ພີ່ນ້ອງເອີຍ ທາງ FC ຫຼືວ່າທາງຕູ້ຄຳເອງເນາະ ກະໄດ້ເຂົ້າໄປເບິ່ງວ່າທາງບ່າວນ້ອຍປາກເຊນີ້ ເພິ່ນອອກມາຊີ້ແຈງ ອອກມາຕອບໂຕ້ຫຍັງບໍ່ເນາະ ພີ່ນ້ອງ. ຊຶ່ງໃນຊ່ອງລາວນະ ບໍ່ມີຄລິບທີ່ລາວອອກມາເວົ້າ ມາຊີ້ແຈງ ມາກາບຂໍໂທດເພື່ອນ ໄດ້ທຳຜິດໄປແລ້ວອີ່ຫຍັງກໍບໍ່ມີ ພີ່ນ້ອງເອີຍເນາະ. ຊຶ່ງ FC ກໍວ່າບໍ່ມີ ພີ່ນ້ອງເອີຍ FC ເພິ່ນກໍນະ ຄືຊິເຂົ້າໄປສ່ອງເບິ່ງແຫຼະເນາະ ເພິ່ນຈັ່ງໄດ້ມາຄຸຍກັບຕູ້ຄຳ ເພາະວ່າລາວອາດຊິຄິດວ່າລາວນີ້ບໍ່ໄດ້ຜິດອີ່ຫຼີບໍ ພີ່ນ້ອງເອີຍເນາະ ຫຼືວ່າຈັ່ງໃດ. ໃນຊ່ອງລາວນະບໍ່ມີເລີຍ ພີ່ນ້ອງ ບໍ່ມີເລີຍ ບໍ່ມີພໍຄລິບເລີຍທີ່ອອກມາຊີ້ແຈງເນາະ. ແຖມລາວຍັງຂ້າມມາໄທອີກເດ້ ພີ່ນ້ອງ ລາວຂ້າມມາເປີດບັນຊີເນາະ ເອີ້ນວ່າບັນຊີລາວຖືກປິດ ພີ່ນ້ອງເອີຍເນາະ ເປັນເພາະອີ່ຫຍັງກໍບໍ່ຮູ້ລາວວ່າ ພີ່ນ້ອງ. ຕູ້ຄຳກໍໄດ້ເຂົ້າໄປເບິ່ງໜ້ອຍໜຶ່ງເນາະ ຕູ້ຄຳກໍຈິບຂຶ້ນມາໃຫ້ພໍ່ແມ່ພີ່ນ້ອງ FC ໄດ້ຊົມໄດ້ເບິ່ງນຳກັນ ວ່າໜ້າຕາຄົນທີ່ຫັກຫຼັງ FC ຄົນທີ່ຫາເລື່ອງວ່າເຈົ້າຂອງເນີ້ຍບໍ່ໄດ້ເຮັດເນາະ ແລະ ລາວກຳລັງຫາເລື່ອງວ່າໝູ່ເນີ້ຍ ທາງບ່າວໂບດເນີ້ຍໃສ່ຮ້າຍລາວ ອີ່ຫຍັງປະມານນີ້ບໍ ພີ່ນ້ອງເອີຍເນາະ. ດຽວຕູ້ຄຳຈະພາໄປເບິ່ງຄລິບນຳກັນເນາະ ເບິ່ງໜ້າຕາລາວກໍ ໂອ້ ພີ່ນ້ອງເອີຍເນາະ ຊຶ່ງລາວກະໄດ້ຂ້າມມາໄທ ມາແຈ້ງເປີດບັນຊີ ເພາະວ່າບັນຊີລາວຖືກປິດແລ້ວ ພີ່ນ້ອງເອີຍເນາະ. ຂ້າມມາເນີ້ຍ ຕ້ອງຜ່ານດ່ານເດ້ເນາະ ພີ່ນ້ອງເນາະ. ແຕ່ເປັນຫຍັງຄືໄປໄດ້ມາໄດ້ເນາະ ຄືຂ້າມໄດ້ແລ້ວກໍມາແບບຢ່າງປອດໄພ ພີ່ນ້ອງເອີຍ ມັນເປັນເລື່ອງຈິງຫຼືບໍ່ເນາະ ທີ່ເພິ່ນໄປແຈ້ງຄວາມ ພີ່ນ້ອງ ຫຼືວ່າເພິ່ນຍັງໃຫ້ໂອກາດ ເພິ່ນຍັງບໍ່ໄດ້ດຳເນີນຄະດີບໍເນາະ ພີ່ນ້ອງເນາະ. ເອົາ ບໍ່ເປັນຫຍັງ ເຮົາກໍມີແຕ່ຕິດຕາມເບິ່ງໄປເລື້ອຍໆ ແລ້ວກໍໃຫ້ກຳລັງໃຈທັງສອງກ້ຳສອງຝ່າຍເນາະ ພີ່ນ້ອງເນາະ. ໃຜຜິດໃຜຖືກກໍວ່າໄປຕາມຫຼັກຖານທີ່ມີຢູ່ ພີ່ນ້ອງເອີຍເນາະ. ເອົາ ໂອເຄ ພີ່ນ້ອງ ດຽວຕູ້ຄຳຈະພາ FC ຂອງຕູ້ຄຳໄປເບິ່ງໄປຊົມຄລິບຂອງເພິ່ນໜ້ອຍໜຶ່ງເນາະ ວ່າມາລະຍາດກິລິຍາຂອງເພິ່ນເນີ້ຍ ກວນບໍ່ ຫຼືແບບໃດເນາະ. ໂອເຄ ໄປພີ່ນ້ອງ ໄປເບິ່ງໄປຊົມນຳກັນ. ກ່ອນໄປ ຂອບບຸນຂອບຄຸນທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ ແລະ ຢ່າລືມກົດເບິ່ງໂຄສະນາໃຫ້ຕູ້ຄຳນຳ ພີ່ນ້ອງເອີຍເນາະ. ບໍ່ກົດຂ້າມໂຄສະນາຂອງຕູ້ຄຳ ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ເພື່ອໃຫ້ຕູ້ຄຳມີລາຍໄດ້ເຂົ້າມາເລັກໆນ້ອຍໆໃນຊ່ອງເນາະ ເພື່ອໄດ້ຫຼາຍກະເຮົາຊິໄດ້ໄປຊ່ວຍເຫຼືອຜູ້ທີ່ຕົກທຸກໄດ້ຍາກຕໍ່ໆໄປ ພີ່ນ້ອງເອີຍເນາະ. ໄປ ຕາລຸຍ ໄປເບິ່ງໄປຊົມ. ໃຊ້ไม่ได้แล้วตอนนี้ทุกคนนะ ต้องเดินทางเข้าประเทศไทยนะครับนะ โดนปิดบัญชี โดนปิดนะครับ เขาเรียกว่าแอปธนาคารโดนปิดนะครับนะ ไม่รู้ว่าโดนผิดกฎอะไร ไม่รู้ว่าทำผิดอะไรนะ ผมไม่รู้นะครับ ผมก็เลยเดินทางเข้าไปที่ประเทศไทยนะ ตอนนี้ได้มาใหม่เป็นที่เรียบร้อยนะครับทุกคน เนี่ย เป็นสองสมุดนะ แต่ว่าชื่อเดียวกัน หมายเลขบัญชีเดียวกัน แต่ว่าเป็นสองสมุดนะครับ ผมเนี่ยตกใจมากทุกคนนะ ตกใจมากที่บัญชีธนาคารเนี่ย ໂດນປິດນະ ໄມ່ໃຊ່ໂດນອາຍັດນະ ໂດນປິດນະຄັບ ເພາະວ່າຊ່ວງນີ້ອະ ປະເທດໄທເຂົາປາບປາມແກັງຄອລເຊັນເຕີນະ ແລ້ວເຂົາກໍໃຫ້ສະໝຸດບັນຊີ ຫຼືວ່າເລກບັນຊີເນີ້ຍ ຊື່ບັນຊີເນີ້ຍ ກັບເບີໂທອະ ເປັນຊື່ດຽວກັນນະ ເປັນຊື່ດຽວກັນນະຄັບ ຖ້າຄົນໄຫນໄມ່ເປັນຊື່ດຽວກັນ ເຂົາຈະປິດໄວ້ນະ ເຂົາຈະປິດໄວ້ນະຄັບ ໄມ່ເປີດໃຫ້ໃຊ້ງານນະທຸກຄົນ ຜົມກໍເລີຍໄປດຳເນີນການໄປທຳມາໃໝ່ນະຄັບ ໄປລົງທະບຽນຊິມ ຫຼືວ່າໄປຂໍໃບອະໄລສັກຢ່າງແຫຼະ ຜົມໄມ່ຮູ້ເໝືອນກັນວ່າເປັນໃບອະໄລນະ ຜົມໄປຂໍມາຈາກສູນຂອງທຣູນະຄັບ ຜົມໃຊ້ຊິມທຣູນະ ໄປຂໍມາ ໄປແຈ້ງວ່າຈະໄປດຳເນີນການເລື່ອງທະນາຄານນະຄັບ ເຂົາກໍໄປອອກໃຫ້ຜົມນະ ເຂົາໄປອອກໃຫ້ຜົມ ຕອນນີ້ຜົມໄມ່ມີແລ້ວນະ ທະນາຄານເກັບໄວ້ແລ້ວນະຄັບ ໃບນັ້ນ ທະນາຄານເກັບໄວ້ແລ້ວ ຜົມໄມ່ມີໃບນັ້ນແລ້ວນະ ແລ້ວກໍໄປດຳເນີນການເລື່ອງຊິມແລ້ວນະຄັບ ແລ້ວກໍເອົາມາໃຫ້ທະນາຄານ ມາໃຫ້ທະນາຄານປຸບ ທະນາຄານອອກສະໝຸດມາໃຫ້ໃໝ່ສອງອັນນະຄັບ ຜົມງົງວ່າ ເອົ້າ ທຳໄມຜົມຕ້ອງໄດ້ສະໝຸດສອງອັນນະ ແລະໄປເຊັກດູໃນສະໝຸດເນີ້ຍ ເລກບັນຊີກໍເລກບັນຊີດຽວກັນນະ ຊື່ກໍຊື່ດຽວກັນນະຄັບ ແຕກຕ່າງຕົງທີ່ວ່າ ສະໝຸດໃໝ່ມັນເປັນໜ້າວ່າງເປົ່ານະ ມັນໄມ່ມີຍອດເງິນນະຄັບ ສະໝຸດໃໝ່ເນີ້ຍໄມ່ມີຍອດເງິນເລີຍນະ ເປັນສະໝຸດທີ່ວ່າງເປົ່ານະຄັບ ເນີ້ຍ ວ່າງເປົ່າໝົດເລີຍນະ ແຕ່ສະໝຸດເກົ່າເນີ້ຍມັນມີຍອດເງິນນະທຸກຄົນນະ ມັນມີຍອດເງິນນະ ເນີ້ຍ ຈະມີຍອດເງິນຢ່າງນີ້ນະຄັບທຸກຄົນ ຜົມງົງວ່າ ສະຫຼຸບຜົມຕ້ອງໃຊ້ທັງສອງສະໝຸດໄໝນະ ໃຜທີ່ມີຂໍ້ມູນ ມີຄວາມຮູ້ເນີ້ຍ ຜົມຕ້ອງໃຊ້ທັງສອງສະໝຸດໄໝ ຫຼືວ່າຜົມຕ້ອງຖິ້ມ ອັນນີ້ອັນເກົ່າ ອັນນີ້ອັນໃໝ່ ຫຼືຜົມຕ້ອງຖິ້ມອັນເກົ່າ ແລ້ວມາໃຊ້ອັນໃໝ່ນະຄັບ ໃຜທີ່ມີຄວາມຮູ້ ໃຜທີ່ເຄີຍໂດນປິດນະຄັບ ໂດນປິດແອັບທະນາຄານນະ ແລ້ວໄປດຳເນີນການ ໄປເດີນເລື່ອງ ຊ່ວຍຕອບຜົມໜ່ອຍຄັບ ວ່າຜົມຄວນໃຊ້ອັນເກົ່າຫຼືອັນໃໝ່ນະ ຕອນນີ້ຜົມໄດ້ມາແລ້ວນະຄັບ ໄປດຳເນີນການໄດ້ມາແລ້ວນະ ໄປເດີນເລື່ອງໄດ້ມາແລ້ວນະຄັບ ສະໝຸດບັນຊີນະ ເດີນທາງກັບມາບ້ານນະຄັບ ເດີນທາງມາເຖິງຝັ່ງລາວແລ້ວນະຄັບ ຕອນນີ້ນະຄັບ ລຽບຮ້ອຍແລ້ວນະ ຢາກຖາມພີ່ໆ FC ວ່າ ສະໝຸດສອງອັນເນີ້ຍ ເຮົາຄວນຖິ້ມອັນໜຶ່ງໄໝ ຫຼືວ່າຄວນໃຊ້ທັງສອງອັນນະ ເວລາເຮົາໄປທຳການຕ່າງໆນານາເນີ້ຍ ເຮົາຄວນໃຊ້ທັງສອງອັນ ແຕ່ວ່າອັນເກົ່າເນີ້ຍເຂົາເຈາະແລ້ວນະ ເຂົາເຈາະທະລຸແລ້ວ ເຈາະແລ້ວທຸກຄົນນະ ນີ້ແຫຼະຄືວິທີປາບປາມບັນຊີມ້າຂອງຄົນໄທນະຄັບ ຂອງປະເທດໄທນະ ເວລາທີ່ເບີໂທໄມ່ຕົງກັນນະ ຊື່ ໂອເຄ ພີ່ນ້ອງເອີຍ ຕັດພາບມາກະຢູ່ກັບຕູ້ຄຳຄືເກົ່າເນາະ ເປັນຈັ່ງໃດພີ່ນ້ອງເອີຍເນາະ ໄປເບິ່ງໄປຊົມກັນແລ້ວ ລອງພິຈາລະນາ ແລະ ຄອມເມັນໃຫ້ຕູ້ຄຳໄດ້ອ່ານ ແລ້ວກະແລກປ່ຽນຄວາມຄິດເຫັນກັນ ລອງເບິ່ງວ່າ ເບິ່ງແລ້ວ ຄົນຜູ້ນີ້ເປັນຈັ່ງໃດພີ່ນ້ອງເອີຍເນາະ ເປັນຄົນທີ່ຜິວດຳເນາະ ແລ້ວກະເວົ້າກໍຄ່ອນຂ້າງຊິຢາກກວນໆໜ້ອຍໜຶ່ງເນາະ ອັນນີ້ເວົ້າໃນມຸມຄົນທີ່ບໍ່ມັກເດ້ເນາະ ຄົນທີ່ມັກກະເຮັດດີກະວ່າຜິດເນາະ ເຮັດຊົ່ວກະວ່າດີ ອັນນີ້ຄືຄົນມັກເນາະ ຄົນທີ່ບໍ່ມັກເພິ່ນກະບໍ່ມັກຢູ່ຫັ້ນແຫຼະພີ່ນ້ອງເອີຍເນາະ ສຳລັບຄົນທີ່ບໍ່ມັກເດ້ພີ່ນ້ອງ ແລ້ວກະເຫັນໄໝພີ່ນ້ອງ ລາວບໍ່ໄດ້ມີຄຳອະທິບາຍຊີ້ແຈງໃດໆທັງນັ້ນ ລາວທຳເໝືອນເລື່ອງນີ້ບໍ່ເຄີຍເກີດຂຶ້ນ ແລະ ລາວກໍຄິດວ່າລາວໂອນເງິນຄືນໃຫ້ທາງນ້ອງເດຍແລ້ວ ມັນຈະຈົບ ຈະບໍ່ມີຫຍັງອີກເນາະ ຕາມທີ່ວ່າເຮົາໄດ້ເບິ່ງຄລິບທາງນ້ອງເດຍທີ່ເພິ່ນໄດ້ສຳພາດກັນນັ້ນເນາະ ແຖມຍັງບອກວ່າຈະແວະເຂົ້າໄປຫຼິ້ນຕ້ອນຮັບແດ່ເດີເນາະ ນີ້ຄືບ່າວນ້ອຍປາກເຊບອກທາງນ້ອງເດຍ ຫຼັງຈາກທີ່ໂອນເງິນຄືນໃຫ້ແລ້ວ ຈະເຂົ້າໄປຫຼິ້ນນຳ ໄປຢ້ຽມໄປຢາມ ບອກທາງນ້ອງເດຍຕ້ອນຮັບແດ່ເດີ ທາງນ້ອງເດຍກໍບໍ່ກ້າແຫຼະພີ່ນ້ອງເອີຍເນາະ ບໍ່ກ້າໃຫ້ເຂົ້າມາ ເພາະວ່າເຮົາຮູ້ຈິດໃຈເພິ່ນແລ້ວເນາະ ວ່າເປັນຄົນແນວໃດ ບາງເທື່ອເຂົາມາທຳຮ້າຍລາວ ເຮັດແນວບໍ່ດີ ລາວກໍຢ້ານຫັ້ນແຫຼະ ພີ່ນ້ອງເອີຍເນາະ. ເຊິ່ງນ້ອງເດຍເອງກໍເປັນຄົນທີ່ວ່າລ້ຽງແມ່ ແລ້ວກໍເປັນຜູ້ຍິງຄົນດຽວເນາະ ສູ້ຊີວິດ. ຢູ່ບ້ານເຮົາກໍຄືວ່າແຫຼະ ບໍ່ມີແນວເຮັດແນວສ້າງ ຢູທູບເບີເປັນອາຊີບຂອງລາວທີ່ລາວເຮັດພໍໄດ້ໃຊ້ໄດ້ຈ່າຍເນາະ ພີ່ນ້ອງ ກໍໃຫ້ກຳລັງໃຈລາວ. ເອົາ ພີ່ນ້ອງ ສຳລັບຄລິບນີ້ ຕຸກຄຳກໍຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບບຸນຂອບຄຸນຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລ້ກົດແຊໃຫ້ເນາະ ຂອບບຸນຂອບຄຸນຫຼາຍໆ. ສຳລັບຄລິບນີ້ ຕຸກຄຳກໍຄືຊິໄດ້ຂໍຕົວກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.